କଥା ଏଇ ଜୀବନର ଭଙ୍ଗା ଗଢ଼ା ସପନର ହସ କାନ୍ଦ ଲୁହ ଲହୁ ବ୍ୟଥା ମାଟିର ମଲାଟ ତଳେ ସାଇତା ଶବଦ ମେଳେ କେତେ କେତେ ଜୀବନର କଥା ଏଇ ମାଟିର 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 କଥା। ओडिया साहित्य जेतेबेले दोछकिरे ओडिया भाषा उपरे जेतेबेले लोप करिदेबा पई प्रचंड आक्रमण चलीछि जेतेबेले ओडिया एकटा स्वतंत्र भाषा नयर स्लोगान बंग देशरु भासी आसुछि सेतिकि बेले ओडिशारे उद्भासित होई उठिछन्ति केतेजण जोगजन्मा पुरुष भक्त कवि मधुसूदन कविवर राधानाथ एवं व्यासकवि फकीरमोहन। व्यासकवि फकीरमोहन उपलब्धि करथिले ओडिया भाषार गद्य साहित्य एकांत दुर्बल तेणु ताकु दृढ़ करिबा पई से धरिले कलम जन्म नेला 6 माण 8 गुंठ मामू प्रायश्चित एवं लछमा परी कालजयी उपन्यास आउ गल्प स्वल्प माध्यमरे क्षुद्र गल्प समूह लोकंकर कथित भाषा व्यवहार करी गद्य साहित्य रचनार नुआ रास्ता देखेइले फकीरमोहन। क्षुद्रगल्प मध्यरे रेवती तांकर प्रथम गल्प एवं रेवती मध्य ओडिया साहित्य आकाशरे प्रथम संध्या तारा तथा प्रथम क्षुद्रगल्प। अरे मुकुंदा शांति अणी दोहणी पाहुला अलगा अलगा करके रख। आज्ञा शांति जमींदार को हिसाब देवा सुविधा हम। आज्ञा शांति एथर काम आरंभ करवा। अरे तो ना कौन टी हरि महाकूड़ अवधाने गलासनर परिचित पाखे अच्छी अच्छे आज्ञा दे नियंत्र हत्यान नंबर 213 साकिनी पाटपुर आज्ञा प्रगणा हरिहरपुर आज्ञा जिले हूँ कटक। आज्ञा गला वर्षर खजना को 2 अणा 2 पैसा टिकस पाहुला दाखल पैसा आनीचु आनी आज्ञा हेटी आज्ञा अरे ये सिना गला खजना को पावती भी शोधेनी कड़ा गला पैसा तापरे गला सन तू पाहाल हणा पैसा मत भी तो देनु बाहर करती पैसा। आज्ञा से पैसाटा रे गाँ करण को तू 2 पैसा दबुनी सेही कथा मु तुमको आगुरु कहि आसुची जमीदार मते गाँ करण हाउ करिसनी जे मासकु 2 टंका 2.5 माण जमी चसीबाक देइजती। अरे इथरे कोन 4 पाराणी कुटुंब पोषि हेबो से जानी यात्रा केते कोन अछि मु केमती चले तमाने भाबिच। अरे हे देई पकौनु केते बा पैसा हबो तू एमिति को हाथी घोड़ाटा देई पकौचु की हां हौ हौ दौची आज्ञा ए नियंत्र आज्ञा शुण तो खजना खाता
ତାକୁ ଉଠେଇ ଦଉଛି ଆଜ୍ଞା। କାଲି ଆସିକି ପାଉତ ନେଇଯିବ। କାଲିକୁ ପୁଣି ରଖିଲ। ମୋ ଉପରେ ବିଶ୍ୱାସ ହଉନି? କିରେ କାହା କଣ କହୁଛୁ? ମହାନ୍ତିଙ୍କ ପରି କରଣ ଏ 5 ଖଣ୍ଡ ମୌଜାରେ ପାଇବୁଟି? କିରେ ମହାନ୍ତିଏ ସିନା ଉପରକୁ ତୋଠୁ 2 ପଇସା ନେଇଗଲେ, ହେଲେ ମହାନ୍ତିଙ୍କ ଜାଗାରେ ଆଉ କୋଉ କରଣ ଯଦି ଥାନ୍ତେ ତୋ ବେକରେ ଗାମୁଛା ପକେଇକି 2 ଅଣା ଆଦାୟ କରିଥାନ୍ତେ ନା ଆଉ। ହଁ। ଆରେ ଶ୍ୟାମ, ରେବ କୁଆଡେ ଗଲା କହିପାରିବୁ? ବହୁତ ଦେଖୁଛି ପରା, ମୁଁ ଶିରସ୍ତାରେ ବସିଛି। ରେବ କୁଆଡ଼େ ଗଲା ମୁଁ କେମିତି ଜାଣିବି? ଦାଣ୍ଡରେ ଝିଅମାନଙ୍କ ସାଙ୍ଗରେ ପୁଚିକି ଡାଳି ମାଙ୍କୁଡ଼ି ଖେଳିଥିବ, ଯା ଦେଖିବୁ। ସକାଳୁ ଝିଅଟା କିଛି ନ ଖାଇକି କୋଉଠି ଯାଇ ଘେଣ୍ଡି ମାରୁଛି ଖେଳୁଛି। ସେ ପୋଡା ମୁହିଁକୁ ମୁଁ ଦେଖିଲେ ନା ତା ପିଠିରୁ ଛାଲ ଉଠେ। ଆଲୋ ବୋଉ, ତୁ ତା ପିଠରୁ ଛାଲ ଉତାରି ଦବୁ? ତା ଉପରେ ମାଛିଟେ ବସିଲେ ପୁରା ତ ଦେହ ସହେନି, ତୁ ପୁଣି ଛାଲ ଉତାରି ଦବୁ ନାଇଁ? ହଉ ତୁ ଦେଖେ ଆଜି ମୁଁ କଣ କରୁଛି, ବୁଝିଲୁ? ଆରେ କିଛି ନ କହିଲାରୁ ମା ସାନ୍ତାଣୀ ଯାଆନ୍ତୁ। ମୁହାଁମୁହିଁ ଦେଖିଲେ ସବୁବେଳେ କଜିଆ, ଆଜ୍ଞା ଶାନ୍ତି। ଏଣେ ଦଣ୍ଡେ ନ ଦେଖିଲେ ବାୟାଣୀ, ଇଏ ପୁଣି ଛାଲ ଉତାରିବ। ଶାନ୍ତେ ବକଟେ ନାକୁ ବୋଲି ତ ଛୁଆଟେ। ଠିଆ ପୁଚି ନାରଙ୍ଗ ଗୋଡ଼ 2ଟା ସାରଙ୍ଗ, ସାରଙ୍ଗ ବାଡ଼ିକି ଏକ ତୋର ହଉନି, ସାରଙ୍ଗ ବାଡ଼ିକି ଯାଇଥିଲି, ସାରଙ୍ଗ ପୁଳାଏ ଆଣିଥିଲି, ଅଧେ କଲି ଏକ ତା ଭଳିଆ ଖେଳେ, ସେ କେ ଭଲ ଖେଳୁଛି, ଅଧେ କଲି କଞ୍ଚା, ମୋ ଭଉଣୀ ରାଣୀ ଲୋ ତୋ ଭାଇଟା ରଜା, ଠିଆ ପୁଚି ନାରଙ୍ଗ ଗୋଡ଼ 2ଟା ସାରଙ୍ଗ, ସାରଙ୍ଗ ବାଡ଼ିକି ଯାଇଥିଲି, ସାରଙ୍ଗ ପୁଳାଏ ଆଣିଥିଲି, ଅଧେ କଲି ଭଜା, ଅଧେ କଲି କଞ୍ଚା, ମୋ ଭଉଣୀ ରାଣୀ ଲୋ ତୋ ଭାଇଟା ରଜା, ଠିଆ ପୁଚି ନାରଙ୍ଗ ଗୋଡ଼ 2ଟା ସାରଙ୍ଗ, ସାରଙ୍ଗ ବାଡ଼ିକି ଯାଇଥିଲି, ସାରଙ୍ଗ ପୁଳାଏ ଆଣିଥିଲି, ଅଧେ କଲି ଭଜା, ଅଧେ କଲି କଞ୍ଚା। ଆଲୋ ପାର, ମଲ୍ଲି, କମଳା, ମୋ ରେବ କୁଆଡେ ଗଲା? ନାଇଁ ମୋ ବୁଢୀ ମା, ସେ ଏଠିକି ଆସିନି। ହଁ ବା, ତାକୁ ଖେଳିବାକୁ ଡାକିଲେ ସେ ଆସିଲାନି। ଆସିଲା ନାଇଁ, ସେ କୁଆଡେ ଗଲା? କେଜାଣି ସେ କୁଆଡେ ଗଲେ କଣ ମୁଁ କହିକି ଯାଏ? ପୋଡା ମୁଇ କୁଆଡେ ଗଲା? ସେ ଭାରି ଉଗୁରି ଟୋକି ହେଲାଣି। ସେ ଇନ୍ଦ୍ର ଚନ୍ଦ୍ର କିଛି ମାନୁନି। ରେବି, ରେବି ଲୋ ରେବି, ଆସଲୋ ଖେଳିବା। ହଁ ଚାଲ ଚାଲ ଖେଳିବା। ଆଲୋ ପୋଡା ମୁଇ କୁଆଡେ ଗଲୁ? ଠିଆ ପୁଚି ନାରଙ୍ଗ ଗୋଡ଼ 2ଟା ସାରଙ୍ଗ, ଲୋ ରେବ, ଆଲୋ ନେଦି, ମୋ ରେବକୁ ଦେଖିଛୁ କି? ନାଇଁ ଲୋ ନାନୀ, ମୁଁ ଦେଖିନି। ଦେଖିନୁ? ନାଇଁ। କୁଆଡେ ଗଲା ମୋ ଝିଅଟା? କୋଉଠି ଖୋଜିବି ତାକୁ? ଲୋ ରେବି, ରେବି ଲୋ, ଆଲୋ ରେବି କୁଆଡେ ଗଲୁ ଲୋ? ଏ ମୂଷା, ମୂଷା ରେ, ମୋ ନାତୁଣୀକୁ ଦେଖିଛୁ କି? ନାଇଁ। ହ୍ୟାଲୋ ରେବି, ରେବି ଲୋ, ରେବି, ରେବି, ରେବି ଲୋ। ଡରି ଗଲୁ ନା? ପୋଡା ମୁହିଁ ଥବା ଖାଇ ତତେ ଖୋଜି ଖୋଜି ମୁଁ ଥକି ଗଲିଣି। ଡାକି ଡାକି ମୋ ଗଳା ବି ପଡିଗଲାଣି। ପିଜୁଳି ଗଛରେ ଚଢିକି ପନ୍ଦିରା ଲେଖା ପିଜୁଳି ତୋଳି ଖାଉଛି। ହଇଲୋ ଦେଖ ଦେଖ। ହଁ, ତୁ ଏଇ ବାଟରେ ଡାକି ଡାକି ଗଲା ବେଳେ ମୁଁ ପୁରା ତତେ ଗଛ ଉପରେ ଦେଖୁଥିନି। ଆଲୋ ହଇଲୋ ହଇ, ସକାଳୁ ଦାନ୍ତ ଘଷିକି ନ ଖାଇକି ପଳେଇ ଆସିଛୁ। ଘରକୁ ଯିବାକୁ ମନ ନାହିଁ। ହଇଲୋ ଖାଇବା କଥା ମନେ ପଡୁନି? ହେଇ ପୁରା ମୁଁ ଖାଉଛି। କଣ ଆକୁ ଆକୁ ଖାଇକି କଣ ପେଟ ପୁରିବ ଲୋ? ଚାଲ
ଚାଲ ଘରକୁ। ନା ମୁଁ ଏଇଖିଣି ଯିମିନି। କଣ କହିଲୁ? ଯିବୁନି? ନା ଯିବୁ କାହିଁକି? ଅଣ୍ଡିରା ହେଇକି ଗଛ ଚଢିବୁ, ପାଣିରେ ପହଁରିବୁ, ଏଇଆ କରିବୁ ନା? କାଲି ତ କାଲି ବେଶ କଲି, ମୁଁ ଏଇଖିଣି ଯିମିନି। ଯିମୁନି? ତୁ ବୋଉ ନ ଖାଇ ନ ପିଇକି ବସିଛି। ବାପା ଖଜଣା ଆଦାୟ କରି ଶିରସ୍ତାରୁ ଉଠିଲା ବେଳକୁ ତୁ ଯଦି ନ ପହଞ୍ଚୁ କଣ ହବ ଅବସ୍ଥା ବୁଝିଛୁ? ବାପା ବୋଉ କିଛି କହନ୍ତିନି, ଯାହା ରବେଇ ଖବେଇ ତୁ ମିଛଟାରେ ମୋ ଉପରେ ହଉ। କଣ ମିଛଟାରେ ମୁଁ ତୋ ଉପରେ ରବେଇ ଖବେଇ ହଉଛି? ସମସ୍ତେ ଗାଁ ସାରା କହନ୍ତି ରେବ ଆମର ଭାରି ସୁନା ଝିଅଟି, କିନ୍ତୁ ତୁ କେମିତିକା ବଜ୍ଜାତ ମୁଁ ତତେ ହାଡେ ହାଡେ ଚିହ୍ନିଛି। ଚାଲ ଆସୁ। ଓହୋ ଯିବି ତ ଏମିତି ଘୋଷାଡୁଛୁ କାହିଁକି? ତୁ ଚାଲ ତୁ ଚାଲ। ଆକୁ ଘୋଷାଡୁଛି। କଣ କରୁଛୁ? କଣ ଆଉ କରିବି? ତୁ କୁଆଡେ ଯାଇଥିଲୁ? ସକାଳୁ ପହରୁ ଉଠିକିରି ଗାଁଟା ସାରା କୁଆଡେ ବୁଲୁଛୁ? ଖରା ତରାରେ ବୁଲିକିରି ମୁହଁଟା କେମିତି ରଙ୍ଗା ପଡିଗଲାଣି ଦେଖୁନା। ଧଇଁ ସଇଁ କାଇଁ ହଉଛୁ? ନାଇଁ ମୋ ବୋଉ, ମୁଁ ତ ବୁଲୁଥିଲି। ସେ ମହାଦେବଙ୍କର ବୁଲା ଷଣ୍ଢଟା ଗାଁ ଦାଣ୍ଡରେ ବୁଲୁନି, ସିଏ ପରା ସିଂହ ଟେକି ମୋ ଆଡକୁ ମାଡି ଆସିଲା। ମୁଁ କଣ କରିଥାନ୍ତି ଯେ? ତତେ ମୁଁ ଆଉ ପାରିବିନି। ତୁ ଗୋଟେ ଝିଅଟା, ଘରେ ଦଣ୍ଡେକି ଓଳିଏ ବି ରହୁନୁ। ସବୁବେଳେ ଖାଲି ହାଟ ଘର ଝିଅଟା ଭଳିଆ ଗାଁଟା ସାରା ଘିରି ଘିରି ହେଇକି ବୁଲୁଛୁ, ଘରେ ଟିକେ ବି ରହୁନୁ। ତୁ କହିଲୁ ବୋଉ, ଘରେ କେମିତି ମୁହଁ ବୁଜି ବସି ରହିନି? ରାତି ପାହିଲା ମାତ୍ରେ ବାପା ତ ଶିରସ୍ତାକୁ ଚାଲିଗଲେ, ଆଉ ତୁ ଗାଧୁଆ ପାଧୁଆ ବାସି ପାଇଟି କରିବାରେ ଲାଗି ରହିଲୁ। ଆଉ ସେ ଖେଣ୍ଟି ବୁଢୀ ଉଠୁଣି ବସୁଣି ମୋ ସହିତ ଲାଗି ରହୁଛି। କେମିତି ଘରେ ବସିବି କହିଲୁ? ହାଲୋ, କଣ କହିଲୁ? ହେଇ ଆଇଲେଣି। କଣ କହିଲୁ? ଖେଣ୍ଟେଇ ବୁଢୀ? ବୋଉ ପୋଡା ମୁହିଁ ବାର ବୋଲି ଖୋଜି ଖୋଜି ଏ ଗାଁଟା ସାରା ମୋ ଜୀବ ଛାଡି ଗଲାଣି। ଆସିକି ପୁଣି ବୋଉ ଆଗରେ ଫେରାଦ ହଉଛି। ବୋଉ ବୋଉ ମତେ ଆସିକିରି କହିଲା ମୁଁ ବାଟରେ ଆସୁଥିଲି, ମହାଦେବଙ୍କର ମାରଣା ଷଣ୍ଢଟା ମତେ ଗୋଡେଇଲା, ଆଉ ସେଇଥିପାଇଁ ସେ ପଳେଇ ଆଇଲା। ହଁ, ତତେ ଖାଲି ଷଣ୍ଢ ଗୋଡଉଥିଲା। ହଇଲୋ ହଇ ମିଛଇ ହରକାଳି, ତତେ ଷଣ୍ଢ ଗୋଡଉଥିଲା? ନାଇଁ ସତ କହିଲୁ, ତତେ ଷଣ୍ଢ ଗୋଡୁଇଛି? ଆଲୋ ତୁ କୋଉ କମ ଷଣ୍ଢ କି? କିଲୋ ହଇଲୋ, ଦେଖୁଛୁ ଦେଖୁଛୁ ଦାସ ଝିଅ, ଦେଖୁଛୁ ତ ସେ କେମିତି ତୋ ଝିଅ କହୁଛି ଇଏ ଅଗଲ ଟୋକିଟା ହେଇଛି। ଗାଁଟା ସାରା ଖୋଜି ଖୋଜି ଏ ଟୋକିଟାକୁ ତୁ ଜାଣେ ଦାସ ଝିଅ, ମାନେ ମୁଁ ଅଧା ମରିଗଲିଣି। ବେହେରା ଘର ସେଇ ଯୋଉ ଗଛଟା ପିଜୁଳି ଗଛ ମ, ଆଲୋ ଦେଖିଲା ବେଳକୁ ମାଙ୍କଡଟା ଲେଖା ଏଡେ ଏଡେ ପିଜୁଳି ଧରି ଧୁମ କିନା ମୋ ସାମ୍ନାରେ ପଡିଲା। ଆଲୋ ମା, ଏ ଟୋକି ମତେ ଯୋଉ ହଇରାଣ। ହେଲୋ ଏ ମତେ କାଇଁ ମିଛ କହିଲୁ? ସତ୍ୟ ନାସି, ସେ ଗଛ ଉପରେ କାଇଁ ଚଢି ଯାଉଥିଲୁ? ଆଜି ଗୋଡ ହାତ ଭାଙ୍ଗି ଯାଇଥାନ୍ତା, କଥା ଆଉ ରହିଥାନ୍ତା। ଆର ମାସ ସେମିତି ପହଁରା ଶିଖୁ ଶିଖୁ ନଦୀରେ ବୁଡି ଯାଉଥିଲୁ ଯେ, ସେ ନିଧି ବୁଢାଟା ନଥିଲେ କଥା ଆଉ ରହିଥାନ୍ତା? ହଇଲୋ, ସେଇ ପିଜୁଳି ଗଛ ମୂଳରୁ ତା ହାତ ଧରିକି ମୁଁ ଟାଣି ଟାଣି ଆଣିଲି। ଯାଇଲୁ ଅଧ ବାଟରୁ ମୋ ହାତକୁ ଛିଞ୍ଚାଳିକି ବାହାର କରିଦେଇ କୋଉଠୁ ଚାଲି ଆସିଲା। ଆସିକି କହୁଛି କଣ ନା ମତେ ଷଣ୍ଢ ଗୋଡଉଛି, ଆକୁ କୁଆଡେ ଷଣ୍ଢ ଗୋଡଉଛି। ଆରେ କଣ ହଉଛି? ବାପା ତମେ ଦି ଜଣ ମୋ ଝିଅ ପଛରେ କାହିଁକି ଲାଗିଛ? କାହିଁକି ଲାଗିଛ? କଣ ହେଇଛି ମା? ମା କଣ ହେଇଛି କହିଲୁ? ଆଖିରୁ କେତେ ଲୁହ ବାହାରିଗଲା ଦେଖିଲୁ? କଣ ହେଇଛି? ବାପା ବାପା ବୋଉ ଆଉ ଏ ଖେଣ୍ଟି ବୁଢୀ ସବୁବେଳେ ମୋ ସାଥିରେ ଲାଗୁଛନ୍ତି। ଲାଗିବେନି? ପୁଞ୍ଜିକି 5ଟା ପିଲା ଅଗଣାରେ ଖେଳୁଛନ୍ତି ତ, ତେଣୁ ତୋତେ ପାସଙ୍ଗ କରି ପକଉନାହାନ୍ତି। କାନ୍ଦନା ମା, କାନ୍ଦନା। ହଇଲୋ ଦାସ ଝିଅ, ଦେଖିଲୁ ନା ଜଡା ତେଲ ମେଣ୍ଢା ବାଳ ଏକାଠି ହେଇଗଲେ, ଆମେ କେହି ନୋହୁ। ମୋ ଝିଅ ଆଖିରୁ କେତେ ଲୁହ ବହିଗଲା ଦେଖିଲ? ସୁନା ମୁହଁଟା ପୁରାପୁରି ଶୁଖିଗଲା। ତମ ଦି ଜଣକୁ ମୁଁ ଛାଡିବିନି। ତୁ ମା ଖାଇଛୁ? କିଏ ଖାଇବାକୁ ଦବା ବାପା? ଏ ବୋଉ ସବୁବେଳେ ତା କାମରେ ବ୍ୟସ୍ତ ରହୁଛି, ଆଉ ଏ ଖେଣ୍ଟି ବୁଢୀ ସବୁବେଳେ ମୋ ସାଥିରେ ଲାଗି ରହୁଛି। ଦେଖ କେମିତି ଫୁଲେଇ ହଉଛି। ଓହୋ, ମୋ ଝିଅଟାକୁ କେତେ ହଇରାଣ କରୁଛନ୍ତି ଦି ଜଣ। ଚାଲ ଚାଲ, ଗୋଡ ଧୋଇଦେବି। ଚାଲ ଗୋଡ ହାତ ଧୋଇଦେବି,
तू लुगा बदल आसबू आम दुई जन एका संगे बस खाइबा है बस ये देखा गोड़ देखा झील को यही बेलू फुलाऊ था बेल आसिले हे जीवु जे ही पादगुड़ा कौन कर देखिलु कुआड़ी जाइथिलु हेलो एगुड़ा कौन बांधिकी रखिछु देखी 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 पिजुली चोर जेजी ठीक कहला गछ उपर आ चढ़बुनी गोड़ भांगी जीव हैला लुह गुड़ाक पोछीदबा जा लुगा बदल दे एका संगे खाइबा जा बो आमर आउ किए अच्छी कहलु गोटे नाकु झील 2-4 वर्ष पर झील घर जगह हो करण पिलाटे जुटे हाथ को 2 हाथ करदेले मु खलास जमीदार देखण जमी दे चसिया मास को 2-4 टंका दौरान किसी पैसा ऊपर हो बुझिलु कि नहीं मोर कौन असुविधा हाँ जी मो घर को जोई के आसीबो मु जमीदार को कही मो जगार ताकू गाँ करण करदेवी आउ से मो पाखे घर जोया है रहिबो मोर असुविधा कौन बाकी जब आराम रे कटि जीवो ना कौन कहूँ हे प्रभु राधा माधव मो परिवार को घंटा घोड़े रखिए प्रभु हे प्रभु आलो मारे बो बस मु तोते जो जणाण शिखई से दीपद गाइलु गा तुम बिना त्रिजगत शून्य हे हरि शीतल कर जीवन प्रेम अमृत दान करी कागे करी बिगुहारी तुमे न चाहिले नाथ गरीब जीव सरी कर बान कर त्राण पदे समर्पिछि प्राण हृदय अछि तुम नाम धरी तुम बिना त्रिजगत शून्य हे हरि कर बान कर त्राण पदे समर्पिछि प्राण हृदय अछि तुम नाम धरी तुम बिना त्रिजगत शून्य हे हरि तुम बिना त्रिजगत शून्य हे हरि शीतल कर प्रेम अमृत दान करी तुम बिना त्रिजगत शून्य हे हरि तुम बिना त्रिजगत शून्य हे हरि तुम बिना त्रिजगत शून्य हे हरि तुम बिना त्रिजगत शून्य हे हरि। आहा साक्षात कोइली तो हाय पदनी दादी ये कौन तम मान घर भाया झी होती कि ये पारा करण घर झी आउ सीए कोइली परी गाँ तो नहीं आउ कौन तम मान झी गाँ हरिजन साइड का घर ताती जाउची सते तो ता घर गोटे ताती जाइछि शांते हरिजन बस्ती रे निश्चय निया लगी जाइछि देखुना किमिति धास बाहुची अरे रेबो गल गल बाल्टी घर नहीं आसबू जा जा दौड़ जा साईटा पूरा जली जीव अरे तू जीव ना कौन
अरे जीविनी केमती मु पूरा गाँ करण घोड़ा चढ़ू संपत्ति नहीं घर पोड़ी विपत्ति नहीं अरे लेबो आसिलु जल्दी आस ओहो दियो दियो दे दे लो चलो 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 भाई चलो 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 जल्दी चलो दौड़ो चलो अमा निया है चली गला से जेमती का टोकाटा ना निया भीतर को पसी जीवो हे माँ जागुले मो पुओ को घट घोली रखी था लो माँ आलो हे दास झिया दक्षिण दिग घर ऊपर को हलदी पानी पकई देलो आलो ए रब तू कहीं बसचु जाऊनु जा जा बहु सागर मिसी की टिके हलदी पानी पकई दे हे माँ जागुले तू आमर भरोसा এই মাটির কথা